དེ་ནས་ཞག་གཉིས་སི་སྔན་ལ་མ་ངའི་བསམ་པ་ན་ང་ཏང་རྒྱལ་གྲབས་ཟེར་ན་མ་ནེ་མེད་ཁན་ནི་ཅི་ག་ཞིག་སོང་། ང་ཨི་ཀ་ཨོ་ཕིས་ལ་འདུག་སྟེ་ཡོད་པིན། ང་ནི་མཉམ་པོ་དེ་ནས་ཁོང་གསུམ་བཞི་ཞིག་ང་པྲོབ་ལེམ་ལ་ཌིས་ཀ་སི་ཅོ་སྐྱོད་དེ་ཡོད་པིན། དེ་དུས་པའི་ཀ་མ་ནེ་ཨ་ཅ་ནག་དེ་ནས་དགེ་འདུན་ཚང་མ་ཕེབས་ཏེ་དེ་བས་དེ་ནས་སོ་ཧེ་མི་ཕྱག་མཛོད་ཁྱིམ་སྡེ་སོགས་མཛད་དེ་མ་ནེ་ངར་ཤུགས་མ་ནེ་ཅི་ག་ནི་མཉམ་པོ་ཕེབས་ཏེ་ལེ་མ་ནེ་དྲི་བ་མང་པོ་ཞིག་ཁོང་ནས་མཛད་དེ་མཛད་ང་ཉེས་དོན་མང་པོ་ཞིག་བཀལ་ལ་མཛད་སོང་ལེ། སྐྱོད་པ་སང་ལེ་དེ་ནས་དེ་ནང་ནས་རྩི་བ་ཆེན་མོ་ཅིག་ཁོང་ནས་དེ་བ་མོལ་འདུག་གི་དེ་འབྲུག་ཆེན་རིན་པོ་ཆེ་ཕེབས་བསུ་ལ་མ་འོངས་ཁོང་ལ་རྩི་བ་མ་ཅོས། ཡ་བཙུན་མ་འུན་ལ་ཁོང་ལ་རྩི་བ་མ་ཅོས། ཡ་དེ་ན་ཙོགས་ལ་དེ་ནས་ཆིབས་གྲོགས་ཁོང་ལ་བདེ་མོ་ཅོས་ཏེ་མ་ཕུལ་ཟུག་མོལ་ཁན་ནི་ཁོང་ནས་ངའི་ཀ་སྐྱོན་བརྗོད་མང་པོ་ཞིག་མཛད་འདུག། སྐྱོད་པ་སང་ངས་རེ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 ་ཅོས་ཏེ་ཁོང་ལ་དེ་བོ་ཞུ་ཅེས་སི་བརྩོན་འགྲུས་ཅོས་པིན། མར་ཁོང་ནི་ཨི་ཟུག་ཀུ་ཅོ་མང་པོ་ནང་ཨི་ཟུག་ཅི་ག་མང་པོ་ཞིག་མཛད། ཀ་བོ་བཞག་སྟེ་མ་ནེ་ང་རང་ཅི་ག་མ་ནེ་ཅང་ཞུ་མ་ཁུད་ང་རང་ལ་ངས་ས་ཕའི་ཅོ་མ་ཐུབ། ཏེ་བུལ་ཚང་མ་ལ་སལ་ཏེ་མ་ནེ་ཨི་ཟུག་ཧ་ལ་ཅིག་ཅོས་ལེ། ཏག་རི་བན་ངའི་བསམ་པའི་ནང་པོ་ན་གན་ཊ་ཞིག་ཁོང་ངི་ནང་སྐྱོད་དེ་ཀུ་ཅོ་སལ་ཏེ་ངའི་བསམ་པའི་ནང་ངའི་ཚང་མས་གཟིགས་སེ་ན་ཡོད་འགྲོ་སན་ཏེ་ཡང་ཡོད་འགྲོ་ཕི་ལོག་པ་ཚང་མས་གཟིགས་སེ་ཡིན་ནོག། ཨི་ཟུག་ཞལ་ཏ་མན་ཁན་མན་ཁན་འདི་མོལ་ཀ་བོ་ང་བདེན་པ་རང་མ་ནེ་དེ་ནས་སེམས་པ་ཕོག། སོང་པ་སང་ལེ་ཨི་ཙམ་ཚག་པ་ལའང་མོལ་ལ་མཛད་དེ་རག་གི་ཁྱོད་རང་ཕྲུ་གུའི་དེ་ནས་ཆོ་ག་བཏང་ཟ་ནས་ང་ཞ་ནགས་མང་པོ་མཐོང་ཡ་ང་ཞ་ཟེར་རྒྱུ་མང་པོ་ཡོངས་ཡ་དེ་ན་ཙོགས་ལ། ད་མ་ནེ་ངའི་བསམ་པའི་ནང་ང་དེ་ཀུན་ཁའི་ཀ་ཡོང་བ་ལ་མ་ཅི་ག་ཆ་རག། མ་ནེ་ག་ལིས་ཙོག་པོ་སལ་ལེ་མ་ནེ་ངས་དེ་བོ་དེ་ཙམ་ཅིག་ཏན་ཏན་ཞུས་པིན་གི་དེ་ནས་ཞལ་ཏ་ངན་པ་མོལ་ལ་མ་མཛད། དགེ་སློང་ཀུན་ནི་ཞལ་ནས་ཨི་ཟུག་ཀུན་བདེ་མོ་ཚོར་ར་མ་ནོག། དེ་ནས་ང་དེ་ཟུག་ཨིལ་ཛམ་རིག་སལ་ལད་ན་ངས་དེ་ཁའི་ཀ་ཡོང་བ་མེ་རག་གི་ཁོང་ནས་ཅི་མོལ་ཟེར་ཁན་བོ། མ་ང་དེ་བོ་བསྟན་རྒྱུ་ཡོད་ཅོ་རྒྱུ་ཡོད་ངས་ཞེ་དེ་བོ་ཀ་ཏོ་མཛད་ན་ཟེར་ཏེ། ངས་མ་ཧྲན་ཏེ་བཟོད་པ་འོངས་པིན། ཤ་ཡད་ཨིན་སི་ཊི་ཊུ་ཤན་ཅིག་དེ་ནང་ན་ལ་དྭགས་རང་སྐྱོང་ཚོགས་པའི་དེ་ནས་ཁོ་རང་ང་ཏང་པྲའིམ་ཨིན་སི་ཊི་ཊུ་ཅིག་ན་ཨི་ཟུག་དེ་ནས་ངར་ཤུགས་ན་མཉམ་པོ་ཡོད་ན་ངའི་བསམ་པའི་ནང་དེ་ནས་མ་ནེ་སུ་ཞིག་ཡང་མ་ནེ་སེབ་མི་འདུག་བསམ་མ་རག། མར་ངས་ད་མང་པོ་དེ་བོ་བསམ་གི་ཏེ་བུལ་ལ་མུལ་ཏུ་ཀུན་ས་ལ་ནང་ཤ་ཡད་ངའི་ཀ་ཁོང་ནས་སྤུང་རྒོལ་མཛད་ཅེས་སིན་ཏེ་འདུག་ཡ་ཅི་ག་ཟེར་ཏེ། སྐྱོད་དོ་མ་ནེ་གཅིག་མེན་གཉིས་མེན་གཅིག་གི་ཙ་པིག་ཞིག་ལོ་ལོ་སྐྱོད་ད་ན་གཉིས་པ་མཛད་འདུག། མ་ནེ་དེ་ཚང་མ་ངེད་ཅག་ཚང་མ་གཟིགས་ཏེ་ཡོད་འགྲོ་སན་ཏེ་ཡོད་འགྲོ། ངས་ཅང་མང་པོ་ཞིག་ཞུ་དགོས་མེད་རག་འོང་ལེ། སོང་པ་སང་གན་ཊ་གཅིག་གཅིག་ཐལ་ཏེ་བཏང་སྟེ་སྟིང་ནང་ལ་ཁོང་ནི་སི་རིབ་དེ་བོ་མོལ་འདུག་གི་སི་རིབ་ཏ་རི་ཀ་གཅིག་གཅིག་ཡོད་ཐལ་ལེ། ཁྱོད་རང་ངི་གི་ང་ཞ་བྲིས་ཏེ་གཏོང་། བྲིས་ཏེ་གཏོང་། གི་ཨི་བོ་བྲིས་ཏེ་ནམ་ཚག་པ་མ་བཏང་ན་ང་ཞ་བིང་སྟེ་ཆ་མི་འདུག་མོལ་ཏེ། ངས་དུ་ཞིག་ག་བསམ་པ་ཞིག་དེ་ཟུག་ཀྱང་ཡོང་ཤ་ཡད་ང་དེ་ནས་ཨིན་སི་ཊི་ཊུ་ཤན་ཅིག་ཡོད་པ་སང་དེ་ན་ང་ཨི་ཟུག་མཛད་ན་ཀ་ཏོ་ང་ཤ་ཡད་པུ་ལིས་སི་མ་དད་ཅོས་ཏེ་ཉན་ཉན་ཅན་བསམ་སྟེ་ངས་དེ་བོ་བསམ་གི་ཤ་ཡད་ད་ཆོས་སི་ཅི་ག་ཞིག་ཡིན་ནོག། ངས་ཙ་པིག་བཟོད་པ་སྒོམ་སོན་ཏོ་མཛད་དེ། དེ་ནས་ཤ་ཡད་ཁོང་ནི་དེ་ན་གཟིགས་པའི་ཀ་མཛད་འདུག་པིན། སྐྱོད་པ་སང་ངའི་བསམ་པའི་ནང་ང་དེ་ནས་ཨི་བོ་དེ་ནས་ལ་དྭགས་རང་སྐྱོང་ཚོགས་པའི་རྒྱལ་ཁབ་སི་ན་མ་ཞག་ངན་ཅིག་ཡིན་ནོག་བསམ་མ་རག། ཨི་ཟུག་གུན་ཡོང་ཅེས་ཅན་ནི་དུས་གུན་ཀ་སུ་ཞིག་གང་ཆ་སྲིད་ཅེས་ཡིན་ནོག། སྐྱོད་པ་སང་དེ་དོན་དག་པོ་ཨི་ཟུག་ཅིག་ཆ་ན་དེ་ནས་གོ་མེན་ཊི་ལས་ཅོ་མཁན་ཅིག་དེ་ནས་རང་སྐྱོང་ཚོགས་པ་ཡིན་འགྲོ་ཡ་སུ་ཡིན་འགྲོ་ངའི་བསམ་པའི་ནང་མ་ནེ་ཅོ་ཉན་ཅེས་མི་འདུག། ཨི་ཕི་ཡ་མ་ཐུགས་བསམ་རྒྱས་པ་སལ་ཏེ་མི་མང་སི་དོ་མཛད་དགོས་སོག་བསམ་སྟེ་བསམ་མ་རག་ཀ་ས།